ເລື່ອງຫຍໍ້ ພລາຍພິຄາດ. ເລື່ອງລາວຂອງອົງກອນອາຊະຍາກຳພລາຍດຳ ຊຶ່ງມີວັງເຟີຍຫຼົງເປັນຫົວໜ້າໃຫຍ່ ທຳງານຜິດກົດໝາຍມາຕະຫຼອດຫຼາຍສິບປີ ໂດຍໄມ່ມີໃຄລ່ວງຮູ້ວ່າວັງເຟີຍຫຼົງເປັນໃຄ. ແມ້ແຕ່ໃນອົງກອນພລາຍດຳເອງ ເຂົາກໍເປັນບຸກຄົນລຶກລັບ ຊຶ່ງບົງການທຸກຢ່າງຜ່ານທາງແຈສມິນ ຊຸງ ສາວສວຍຜູ້ໄມ່ຕ່າງຈາກຮ່າງຊົງຂອງເຂົາ. ອົງກອນພລາຍດຳມີສູນກາງຢູ່ໃນເມືອງໄທ ແຕ່ມີເຄືອຂ່າຍກະຈາຍໄປທົ່ວໂລກ. ເປົ້າໝາຍຂອງວັງເຟີຍຫຼົງ ຄືຄວບຄຸມທຸກຢ່າງໃນໂລກນີ້ ໂດຍການເຈາະເຂົ້າລະບົບໄອທີຂອງໜ່ວຍງານຕ່າງໆ ທັງທະນາຄານ, ຕະຫຼາດຫຼັກຊັບ, ໜ່ວຍງານລັດຖະບານ, ກອງທັບ, ຕຳຫຼວດ, ການຈະລາຈອນ, ລະບົບສາທາລະນຸປະໂພກຕ່າງໆ ແລະ ອື່ນໆ. ທີ່ຜ່ານມາ, ອົງກອນພລາຍດຳໄດ້ກໍ່ອາຊະຍາກຳໄຊເບີໃຫຍ່ໆມາຫຼາຍຄັ້ງແລ້ວ, ແຕ່ນັ້ນເປັນພຽງການຊິມລາງເທົ່ານັ້ນ. ແຜນການສຳຄັນຂອງວັງເຟີຍຫຼົງ ຄືການເຈາະລະບົບໄອທີຂອງໜ່ວຍງານສຳຄັນທົ່ວໂລກ ແບບເບັດເສັດໃນຄາວດຽວ. ຊຶ່ງແຜນນີ້ດຳເນີນການມາຫຼາຍປີແລ້ວ ໂດຍການສ້າງທີມແຮັກເກີລະດັບຫົວກະທິຂຶ້ນມາ ຄວບຄູ່ໄປກັບການສົ່ງທີມສັງຫານ ຊຶ່ງມີສີ່ມະຫາການ ປະກອບໄປດ້ວຍ ແຮນຣີ ຊຸງ, ເດຊາ ພົມມິນ, ເອັດເວີດ ລີ ແລະ ໂຊດ ແສງຊານ ເປັນຫຼັກໃນການຈັດການເຄຍເສັ້ນທາງ ທີ່ມີຄົນຄອຍຂັດຂວາງ ທັງເຈົ້າໜ້າທີ່ລັດ, ຄົນທໍລະຍົດ ແລະ ອາຊະຍາກອນຄູ່ອະລິ. ແລະ ເພື່ອໃຫ້ເປົ້າໝາຍນີ້ສຳເລັດໂດຍເລັວ, ວັງເຟີຍຫຼົງຕ້ອງການຂອງສອງຢ່າງ, ໜຶ່ງຄື ອັນຍະມະນີແມນຈູເລຍ ຊຶ່ງນອກຈາກຈະສວຍງາມໄມ່ເໝືອນອັນຍະມະນີໃດແລ້ວ, ຍັງມີພະລັງງານມະຫາສານຢູ່ໃນນັ້ນດ້ວຍ. ອີກໜຶ່ງຄື ເຄື່ອງສ້າງມະນຸດລ່ອງຫົນ ຊຶ່ງ ດຣ. ວິມ ແລະ ດຣ. ວິດ ກຳລັງລວມກັນຄິດຄົ້ນຢູ່ແບບລັບໆ. ເລື່ອງລາວເລີ່ມຕົ້ນຂຶ້ນເມື່ອເຫຼົ່າອາຊະຍາກອນພລາຍດຳບຸກເຂົ້າໄປເອົາອັນຍະມະນີແຫ່ງແມນຈູເລຍມາຈາກທະນາຄານທີ່ເກັບຮັກສາ. ພັນຕຳຫຼວດຕີ ເຊີດວຸດ ລົນນະລິດ ຍອດມືປາບແຫ່ງສຳນັກງານຕຳຫຼວດ ນຳກຳລັງເຂົ້າສະກັດ. ທະວ່າ ພວກພລາຍດຳກັບແຫວກລ້ອມເຂົ້າໄປໄດ້. ແຕ່ຫຼັງຈາກໜີໄປໄດ້ໄມ່ເທົ່າໃດ, ພວກພລາຍດຳກໍເຈີກັບບຸລຸດລຶກລັບ ນາມວ່າ ພານຈອມພູດ ທີ່ເຂົ້າມາຂັດຂວາງໄວ້. ທະວ່າສຸດທ້າຍ, ອັນຍະມະນີແຫ່ງແມນຈູເລຍກໍຖືກແຍ່ງຊິງໄປອີກຄັ້ງໂດຍ ສີ່ມະຫາການ. ຄວາມຜິດພາດຄັ້ງນີ້ທຳໃຫ້ເຊີດວຸດຖືກຜູ້ບັງຄັບບັນຊາຕຳໜິຢ່າງຮຸນແຮງ ແລ້ວມອບໝາຍໃຫ້ເຂົາຈັດທີມຕິດຕາມນຳອັນຍະມະນີກັບຄືນມາໃຫ້ໄດ້. ເຊີດວຸດຈຶ່ງຕ້ອງພະຍາຍາມຢ່າງໜັກໃນການສືບຫາທີ່ซ่ອນຂອງພວກພລາຍດຳ. ເຂົາກັບທີມຂອງເຂົາບຸກໄປຫຼາຍທີ່, ປະທະກັບສະໝຸນພລາຍດຳຫຼາຍຄົນ, ແຕ່ກໍຍັງຄົງຄວ້ານ້ຳເຫຼວ. ຂະນະດຽວກັນ, ສົນທະຍາ, ເພື່ອນສາວຂອງເຊີດວຸດ, ກຳລັງຊ່ວຍ ດຣ. ວິມ, ພໍ່ຂອງເທີ ແລະ ດຣ. ວິດ, ຜູ້ເປັນອາ, ທຳການທົດລອງນ້ຳຢາລ່ອງຫົນ, ໂດຍຫາຮູ້ໄມ່ວ່າ ການທົດລອງຖືກວັງເຟີຍຫຼົງເຝົ້າດູຜ່ານໂດຣນແມລງ. ວັງເຟີຍຫຼົງຕ້ອງການສິ່ງປະດິດນີ້ເພື່ອຕໍ່ຍອດການສ້າງສາຍລັບລ່ອງຫົນ, ຊຶ່ງຈະເລັດລອດເຂົ້າໄປໃນອົງກອນຕ່າງໆ, ล้วງເອົາຂໍ້ມູນທີ່ສຳຄັນ. ຈາກນັ້ນ, ທີມແຮັກເກີຂອງພລາຍດຳກໍຈະເຂົ້າໄປຄວບຄຸມລະບົບໄອທີໄດ້ໂດຍງ່າຍ. ເພື່ອໃຫ້ງານສຳເລັດ, ສຸລະ ເຕຊະກິດ ຖືກສົ່ງມາໃຫ້ຕີສະໜິດກັບສົນທະຍາ ແລະ ດຳເນີນເລື່ອງຂໍທຶນຈາກ Human Life Foundation ອົງກອນການກຸສົນ ຊຶ່ງມີອຳພົນ ບະວອນກຸນ ເປັນປະທານ. ແຕ່ເລື່ອງນີ້ກັບເຖິງຫູພານຈອມພູດ, ເຂົາຈຶ່ງມາຫາ ດຣ. ວິມ ເຖິງບ້ານ ເພື່ອເຕືອນໄມ່ໃຫ້ຮັບເງິນກ້ອນນີ້. ການມາຂອງພານສ້າງຄວາມຕື່ນຕະໜົກໃຫ້ກັບຄົນທັງບ້ານ, ລວມທັງເຊີດວຸດດ້ວຍ. ລະຫວ່າງສອບສວນ, ເຊີດວຸດເຫັນທ່າທາງມີພິລຸດຂອງ ດຣ. ວິມ, ແຕ່ກໍໄມ່ມີໃຄແມ້ແຕ່ສົນທະຍາຍອມບອກວ່າ ດຣ. ວິມກຳລັງທົດລອງອະໄລຢູ່. ເຖິງຢ່າງນັ້ນ, ສຸລະກໍຍັງເດີນໜ້າຕໍ່ດ້ວຍການວ່າຈ້າງ ສອນສິນ ສອນລະໄຊ ນັກເລງປາຍແຖວມາເລ່ນບົດຜູ້ຮ້າຍ ເພື່ອສ້າງຄວາມປະທັບໃຈໃຫ້ແກ່ສົນທະຍາ. ແຕ່ແທນທີ່ທຸກຢ່າງຈະເປັນໄປຕາມແຜນ, ສອນສິນກັບເລ່ນນອກບົດ, ຊົກສຸລະ ຊຶ່ງຕາມບົດຕ້ອງເປັນຮີໂຣຈົນສະຫຼົບ, ກ່ອນທີ່ຈະບອກຄວາມຈິງແກ່ສົນທະຍາວ່າສຸລະເປັນພວກພລາຍດຳ. ການເລ່ນນອກບົດຂອງສອນສິນສ້າງຄວາມຂຸ້ນເຄືອງໃຫ້ເຮຍງວນ ຜູ້ເປັນສະເໝືອນພໍ່ບ້ານຂອງອົງກອນພລາຍດຳ. ສອນສິນຖືກລາກໄປສອບສວນ, ແຕ່ເຂົາກໍໃຊ້ຄາລົມ ແລະ ລີລາ ຫຼອກໃຫ້ທຸກຄົນເຊື່ອວ່າ ສິ່ງທີ່ເກີດຂຶ້ນເປັນເພາະຜິດຄິວໄປໜ້ອຍເທົ່ານັ້ນ. ມີພຽງແຈັສມິນເທົ່ານັ້ນທີ່ມອງອອກວ່າສອນສິນຕົບຕາທຸກຄົນ ໂດຍທຳເປັນອ່ອນເຊີງສູ້ໃຄໄມ່ໄດ້. ແຈັສມິນແກ້ງປ່ອຍຕົວສອນສິນໄປ, ແຕ່ໃຫ້ນິກບໍດີກາດຄູ່ໃຈຄອຍຕາມດູສອນສິນ ວ່າແທ້ຈິງເຂົາເປັນໃຄ ແລະ ທຳງານໃຫ້ໃຄ. ແຕ່ສອນສິນກໍຮູ້ວ່າໂດນຕິດຕາມ, ເຂົາຈຶ່ງໄມ່ປ່ອຍໃຫ້ຫຼຸດອະໄລອອກມາ, ຍົກເວັ້ນແຕ່ທີ່ຕັ້ງໃຈໃຫ້ນິກເຫັນ ເພື່ອບອກຕໍ່ກັບແຈັສມິນ. ທີ່ຈິງ ສອນສິນມີປົມໃນອະດີດ, ຄວາມແຄ້ນທີ່ຕ້ອງການສະສາງກັບວັງເຟີຍຫຼົງ ແລະ ອົງກອນພາຍດຳ. ເຂົາຈຶ່ງຕ້ອງການເຂົ້າໄປແຝງຕົວເພື່ອຄົ້ນຫາວ່າໃຄຄືວັງເຟີຍຫຼົງກັນແນ່ ແລະ ຜູ້ທີ່ຈະທຳໃຫ້ເຂົາບັນລຸເປົ້າໝາຍໄດ້ ກໍຄືແຈັສມິນ. ນອກຈາກເຂົ້າໄປແຝງຕົວແລ້ວ, ອີກພາກໜຶ່ງຂອງສອນສິນ, ເຂົາຍັງເປັນພານຈອມພູດ ທີ່ຄອຍຂັດຂວາງການທຳງານຂອງພວກພາຍດຳດ້ວຍ. ເພາະເຫດນີ້, ເຂົາຈຶ່ງເປັນທີ່ໝາຍຫົວຂອງພວກພາຍດຳ, ເຊັ່ນດຽວກັບເຊີດວຸດ ທີ່ໂດນໃບສັ່ງຕາຍມາຈາກວັງເຟີຍຫຼົງ. ເຊີດວຸດ, ພານ ແລະ ພາຍດຳ ເປັນສາມຫຼ່ຽມຄວາມສຳພັນທີ່ຕໍ່ສູ້ຊິງໄຫວຊິງພິບກັນ, ໂດຍມີຄວາມປອດໄພຂອງທຸກຄົນທີ່ກ່ຽວຂ້ອງເປັນເດີມພັນ. ໃນໄມ່ຊ້າ, ເຊີດວຸດກໍຮູ້ວ່າ ແມ້ພານຈອມພູດຈະປາກົດຕົວໃນຮູບແບບອາຊະຍາກອນ, ແຕ່ແທ້ຈິງເຂົາຄືພັນທະມິດທີ່ມີເປົ້າໝາຍດຽວກັນຄື ຈັດການວັງເຟີຍຫຼົງ ແລະ ອົງກອນພາຍດຳ. ທະວ່າໃນມຸມຂອງວັງເຟີຍຫຼົງ, ທັງຕຳຫຼວດຢ່າງເຊີດວຸດ ແລະ ຈອມກໍ່ກວນຢ່າງພານຈອມພູດ ເປັນພຽງອະໄລທີ່ໜ້າລຳຄານເທົ່ານັ້ນເອງ, ໄມ່ມີໃຄຂັດຂວາງງານຂອງເຂົາໄດ້. ຫຼັງເຫດການທີ່ທຳໃຫ້ສຸລະຖືກເປີດໂປງວ່າເປັນໃຄ, ສົນທະຍາລະວັງຕົວມາກຂຶ້ນ, ຈົນວັງເຟີຍຫຼົງເຫັນວ່າຄົງໃຊ້ວິທີນຸ້ມນວນຕໍ່ໄປໄມ່ໄດ້ແລ້ວ. ເຂົາຈຶ່ງສັ່ງໃຫ້ສຸລະໄປຈັບຕົວດັອກເຕີວິມ, ດັອກເຕີວິດ ແລະ ສົນທະຍາມາ. ດັອກເຕີວິມຖືກຂູ່ໃຫ້ເລັ່ງທຳການທົດລອງໃຫ້ສຳເລັດ ໂດຍໃຊ້ສົນທະຍາເປັນຕົວປະກັນ, ສ່ວນດັອກເຕີວິດຕ້ອງຈົບຊີວິດລົງຢ່າງໜ້າອະນາດ ເພື່ອສ້າງຄວາມກົວໃຫ້ແກ່ດັອກເຕີວິມ. ດັອກເຕີວິມຕ້ອງທຳງານພາຍໃຕ້ການຄວບຄຸມຂອງແຈັສມິນ, ຊຶ່ງໄມ່ພຽງຈະທຳຫ້ອງທົດລອງທີ່ສົມບູນແບບໃຫ້ເຂົາເທົ່ານັ້ນ, ຍັງໃຫ້ເຂົາໃຊ້ອັນຍະມະນີແຫ່ງແມນຈູເລຍມາເປັນແຫຼ່ງພະລັງງານໃຫ້ແກ່ລັງສີລ່ອງຫົນອີກດ້ວຍ. ສາເຫດທີ່ວັງເຟີຍຫຼົງພະຍາຍາມເລັ່ງໃຫ້ການສ້າງມະນຸດລ່ອງຫົນສຳເລັດໂດຍເລັວ, ກໍເພາະເຂົາຕັ້ງໃຈຈະໃຫ້ຄ່ຳຄືນຂອງການປ່ຽນສັກກະລາດໃໝ່ທີ່ຈະມາເຖິງ ເປັນເວລາປະກາດສັກດາຂອງພາຍດຳ ໃນການເຂົ້າຄວບຄຸມລະບົບໄອທີທົ່ວໂລກ ແລະ ສ້າງຄວາມວຸ່ນວາຍໂກລາຫົນໃຫ້ກັບທຸກຊີວິດບົນໂລກ. ວັງເຟີຍຫຼົງທຳສິ່ງນີ້ໂດຍຕັ້ງໝັ້ນວ່າ ເຂົາຈະເປັນຜູ້ທີ່ມີອຳນາດເໜືອໃຄໃນໂລກ, ແຕ່ເຂົາຫາຮູ້ໄມ່ວ່າ ໃນອົງກອນພາຍດຳມີໜອນບ່ອນໄສ້ທີ່ຄິດຈະລົ້ມລ້າງເຂົາແລ້ວ, ຊຶ່ງມາເປັນໃຫຍ່ແທນ. ຄົນຄົນນັ້ນກໍຄືແຮນລີນັ້ນເອງ. ແຮນລີຕັ້ງໃຈຈະໃຊ້ເວລາແຫ່ງການປ່ຽນສັກກະລາດເປັນວາລະແຫ່ງການປ່ຽນແປງເຊັ່ນກັນ. ເຂົາເຝົ້າລໍໃຫ້ແຜນການຂອງວັງເຟີຍຫຼົງສຳເລັດ, ຈາກນັ້ນກໍໃຊ້ສາຍລັບລ່ອງຫົນເຂົ້າໄປຈັດການກັບວັງເຟີຍຫຼົງ ແລ້ວກ້າວເຂົ້າໄປເປັນຫົວໜ້າໃຫຍ່ແທນແບບງ່າຍດາຍ. ທາງດ້ານເຊີດວຸດ ແລະ ພານຈອມພູດ, ການທີ່ສົນທະຍາ ແລະ ພໍ່ຖືກຈັບຕົວໄປ ທຳໃຫ້ທັງສອງຕ້ອງພະຍາຍາມຢ່າງທີ່ສຸດໃນການສືບເສາະຫາທາງຊ່ວຍເຫຼືອ. ແຕ່ການບຸກເຂົ້າໄປຍັງຖານລັບຂອງພວກພາຍດຳ ກໍອັນຕະລາຍເຖິງຂັ້ນທີ່ທັງສອງແທບຕ້ອງເອົາຊີວິດໄປຖິ້ມ. ທະວ່າທັງສອງກໍໄມ່ຫວັ່ນ, ມຸ່ງໝັ້ນຈົ່ງເອົາສົນທະຍາກັບດັອກເຕີວິມອອກມາໄດ້. ປະຕິບັດການຊ່ວຍຕົວປະກັນສ້າງຄວາມສູນເສຍໃຫ້ແກ່ພາຍດຳໄມ່ນ້ອຍ, ແຕ່ວັງເຟີຍຫຼົງກໍໄມ່ລະຄວາມພະຍາຍາມ. ເຂົາຈັບນັກວິທະຍາສາດອີກຫຼາຍຄົນມາສານຕໍ່ງານຂອງດັອກເຕີວິມ, ແຕ່ກໍໄມ່ມີໃຄທຳໄດ້ສຳເລັດ. ວັງເຟີຍຫຼົງຈຶ່ງໄມ່ມີວິທີອື່ນ ນອກຈາກຕ້ອງທຳໃຫ້ດັອກເຕີວິມຍອມທຳງານໃຫ້ເຂົາຕໍ່ໃຫ້ໄດ້. ຕິດຕາມຟັງເລື່ອງຫຍໍ້ລະຄອນກ່ອນໃຄໄດ້ທີ່ຊ່ອງເຈົ້າແມ່ລະຄອນ ທາງຢູທູບ ແລະ ເຟສບຸກ ພຽງກົດຕິດຕາມ ແລະ ກົດກະດິ່ງແຈ້ງເຕືອນ.